ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܫܠܡܐ ܘܫܦܩܬ ܕܡܪܢ ܗܘܐ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ ܐܚܘܢܘ̈ܬܢ، ܐܝܟܐ ܕܝܬܘܢ. ܒܬ ܐܬܚ ܩܐܠܘܟܘܢ ܡܢܕܪܫ ܒܚܕܐ ܚܠܩܬܐ ܚܕܬܐ ܡܢ ܩܠܐ ܕܙܡܪܐ ܘܣܩܠܐ ܪܘܚܢܝܐ ܓܘ ܥܕܬܐ ܕܡܕܢܚܐ. ܘܒܬ ܐܬܚ ܒܚܕܒܫܒܐ ܕܐܫܬܐ ܕܩܝܡܬܐ، ܕܗܘܐ ܒܪܝܟܐ ܥܠܘܟܘܢ، ܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܥܠ ܟܠܘܟܘܢ. ܘܥܘܢܝܬܐ ܕܩܢܟܐ ܒܩܠܐ ܕܡܪܐ ܕܟܠܗ، ܐܗܐ ܩܠܐ ܪܒܐ ܕܝܗ ܝܠܗ. ܘܗܕܟܐ ܟܐ ܦܐܫ ܙܡܝܪܐ: ܪܡܪܡܟ ܡܪܝ ܡܠܟܐ، ܩܝܡܬܟ ܡܪܢ ܚܝܐ ܗܘܐ، ܠܓܢܣܐ ܕܐܢܫܐ ܕܥܒܕ ܗܘܐ، ܩܡ ܡܘܬܢܟ ܡܚܝܩܢܐ ܒܚܝܠܐ ܪܒܐ ܕܨܠܝܒܟ. ܘܫܠܚ ܘܫܕܘ ܚܢܦܘܬܐ ܘܛܘܥܝܐ ܟܠܗ ܕܦܬܚܪ̈ܐ، ܘܥܒܪܘܟ ܘܣܓܘܕ ܠܗ ܠܚܕ ܐܝܬܝܐ، ܒܥܒܪܐ ܚܝ̈ܐ ܦܪܩ ܥܠܡܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܨܠܝܒܐ ܕܢܘܗܪܐ ܐܬܚܘܝ ܠܩܘܣܛܢܛܝܢܘܣ ܒܫܡܝܐ، ܐܚܪܐ ܒܚܝܠܐ ܕܐܙܠ ܗܘܐ ܒܪܫ ܡܫܪܝܬܐ ܠܩܪܒܐ. ܙܥܘܬ ܒܠܥ ܘܓܘܕܝܗܘܢ، ܚܢܦܬ ܣܓܕ ܠܒܪܝܬܐ، ܘ44 ܕܚܢܦܘܬܐ ܘܣܓܘܕ ܠܨܠܝܒܐ ܕܝܩܪܘ. ܚܪܬܐ ܐܝܬܠܢ ܥܘܢܝܬܐ ܕܪ̈ܙܐ، ܡܢܕܪܫ ܒܩܬ ܢܛܝܘ ܒܕܚܠܬܐ، ܝܥܢܝ ܡܗܕܪܚ ܠܗ ܓܢܢ ܒܙܕܘܥܬܐ ܕܩܪܒܢܚ ܠܪܙܐ. ܐܝܐ ܝܠܗ ܡܥܢܝܐ ܡܢ ܗܕܟܐ ܝܠܗ ܡܬܘܝܐ ܝܠܗ ܚܪܝܬܐ ܡܢ ܩܕܡ ܫܩܠܬܐ ܕܩܘܪܒܢܐ ܩܕܝܫܐ. ܘܐܝܟ ܕܐܡܪܢ ܨܘܪܬܐ ܒܫܩܠܐ ܚܕ ܓܪܓܐ ܡܢ ܠܥܠ، ܚܕ ܓܪܓܐ ܡܢ ܠܬܚܬ، ܗܕܟܐ. ܘܗܘ ܕܐܡܪ ܒܬܪܗ ܒܫܩܠ ܗܘ ܓܪܓܐ ܕܝܠܗ ܦܝܫܐ ܡܢ ܠܥܠ. ܚܫܘ ܐܢܐ ܒܬ ܐܡܪܢ: ܬܘ ܢܫܒܚ ܠܡܪܝܐ، ܗܢܐ ܘܠܚܡܐ ܕܝܗܒ ܡܪܝܐ ܠܡܐܟܠ. ܘܒܬ ܐܡܪܢ ܐܢ ܓܘܒܝ ܠܗ ܒܫܩܠܝ ܐܘܐ ܓܪܓܐ: ܠܐܝܠܝܢ ܕܬܪܝܨܝܢ ܒܠܒܟܘܢ، ܗܢܐ ܘܪܙܐ ܪܒܘܢ. So ܗܕܟܐ ܒܬ ܗܘܝܐ: ܬܘ ܢܫܒܚ ܠܡܪܝܐ، ܗܢܐ ܘܠܚܡܐ ܕܝܗܒ ܡܪܝܐ ܠܡܐܟܠ. ܗܐ ܪܙܐ ܫܡܝܢܐ ܕܛܥܝܐ ܠܟܘܢ، ܗܘ ܪܥܝܐ ܫܪܝܪܐ ܕܚܫ ܥܠ ܐܦܝܗ، ܥܪ̈ܒܐ ܡܠܝܠܐ ܦܪܝܩܝ ܒܨܠܝܒܐ، ܩܪܘܒܐ ܕܒܣܡ ܒܪ̈ܙܐ ܡܚܝܢ̈ܐ. ܐܫܬܘܐ ܟܣܐ ܕܦܘܪܩܢܐ، ܗܘ ܡܫܝܚܐ ܡܙܝܓ ܠܟܘܢ. ܘܗܠ ܠܐܟܐ ܐܚܘܢܘ̈ܬܝ ܒܐܬܝܐ ܝܠܗ ܚܘܬܡܐ ܕܐܗܐ ܫܒܘܥܐ. ܕܘܟܪܢܐ ܕܫܡܘܢܝ ܒܢܘܢ̈ܐ ܒܬ ܥܒܕܚ ܠܗ ܒܓܢܗ، ܣܒܒ ܢܦܠܐ ܝܠܗ ܝܘܡܐ ܕܬܠܬܒܫܒܐ. So ܗܘ ܕܒܥܐ ܒܙܝܚ ܠܗ ܝܘܡܐ ܕܚܕܒܫܒܐ ܡܨܐ ܙܝܚ ܐܝܐ، ܡܨܐ ܙܝܚ ܕܚܕܒܫܒܐ ܕܐܫܬܐ. ܐܢ ܒܥܝ ܙܝܚܝ ܠܗ ܕܘܟܪܢܐ ܕܫܡܘܢܝ ܒܢܘܢ̈ܐ ܒܝܘܡܗ ܕܝܠܗ ܬܠܬܒܫܒܐ، ܥܒܕܝ ܪܙܐ، ܒܘܫ ܨܦܝܝ ܝܠܗ ܡܫ ܫܚܠܦܝܬܘܢ، ܝܢ ܥܒܕܝܬܘܢ ܚܕܒܫܒܐ ܝܢ ܥܒܕܝܬܘܢ ܥܪܘܒܬܐ. ܟܠ ܡܢܕܝ ܦܐܫ ܒܝܘܡܗ ܒܘܫ ܣܘܕܢܐ. ܩܡܘ؟ ܬܠܬܒܫܒܐ ܐܢ ܦܐܫ ܥܒܝܕܐ، ܡܢܕܝ ܩܕܡܝܐ ܡܝܬ ܐܢܫ̈ܐ ܠܥܘܡܪܐ ܕܨܠܝ ܨܠܘܬܐ ܘܫܒܚܝ ܠܡܪܝܐ، ܫܡܥܝ ܡܠܦܢܘܬܐ ܕܡܫܝܚܐ، ܕܗܘܝܐ ܚܕ ܝܘܠܦܢܐ ܡܫܝܚܝܐ ܙܐ ܩܐܠܗ، ܝܠܗ ܚܕ retreat ܡܢܕܪܫ، ܒܬ ܐܬܝ ܩܐ ܝܘܡܐ ܕܬܠܬܒܫܒܐ. So ܪܒܐ ܒܘܫ ܨܦܝܝ ܝܠܗ ܕܝܠܗ ܒܢܦܠܐ almost ܒܦܠܓܐ ܕܫܒܘܥܐ ܕܐܬܝ ܥܒܕܝܬܘܢ ܟܠ ܕܘܟܪܢܐ ܒܝܘܡܗ، ܒܘܫ ܨܦܝܝ ܝܠܗ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܒܬ ܬܦܩܚ ܒܝܘܟܘܢ ܒܚܠܩܬܐ ܐܚܪܬܐ. ܗܠ ܕܗܘ ܝܘܡܐ ܬܟܪܝܬܘܢ ܠܝ ܓܘ ܨܠܘܬܘܟܘܢ. ܐܢܐ ܕܝܪܝܐ ܝܘܓܢ ܡܕܢܚܝܐ. ܡܪܢ ܥܡܘܟܘܢ، ܐܡܝܢ.